ཏེ་ནེ་ང་ཏང་ལ་དྭགས་ཤམ་བར་སྟོད་གསུམ་མི་ཏེ་ནེ་མི་མང་ལྷན་རྒྱས་ལ་ཏེ་ནེ་སྔ་དྲོ་བདེ་ལེགས་དང་ཇུ་ལེ། རྒྱལ་བ་ཙོང་ཁ་པ་ཏེ་ནེ་དགོངས་པ་རྫོགས་པའི་ཏེ་དུས་ཆེན་ལ་ཏེ་ནེ་ང་ཏང་ཚང་མས་ཏེ་ནེ་ཁོང་ནི་བཀའ་སློབ་ཟབ་མོ་ནང་ཏེ་ནེ་ཏེ་ན་ཙོགས་ལ་ཉེ་རང་དགེ་བ་དགེ་སྦྱོར་ང་ཏང་མཛད་ཅེས། ཏེ་ནེ་ཕྱག་མཆོད་མེ་ཕུལ་ལ་མཛད་ཅེས་དགེ་བ་དགེ་སྦྱོར་མཛད་དེ་ཏེ་ནེ་དེ་རིང་ཏེ་ནེ་དམིགས་བརྩེ་མ་ང་ཏང་ཁོང་ནི་ཏེ་ནེ་བཏོན་ན་མཛད་དེ་ཏེ་ནེ་ང་ཏང་ཚང་མས་དགེ་བ་དགེ་སྦྱོར་སྒྲུབ་ཅེས་སི་ཕི་ཡ་ཏེ་ནེ་ང་ཏང་མཛད་དེ་ནི་ནོག། ཏེ་ནེ་སྔན་ནང་མཛད་དེ་ནི་ནོག་ཇུ། ཏེ་ནེ་ཏེ་ན་ན་ཏེ་ནེ་མཉམ་པོ་ཏེ་ནེ་མདང་ང་ཏང་ཞག་ཁ་ཅིག་གི་སྔོན་ལ་ཏེ་ནེ་ཐུགས་སྲས་རིན་པོ་ཆེ་སྐུ་མདུན་ནེ་ང་ཏང་ཏེ་ནེ་ཚང་མ་ཏེ་ནེ་ཁོང་ནེ་སྐུལ་མ་ཞུ་ནང་ཡ་བཀའ་ཕེབས་སེ་ཏེ་ནེ་ང་ཏང་ཚང་མ་ལོ་གསར་རི་དུས་ལ་ཏེ་ནེ་ལོ་སོ་མའི་མ་ན་འགོ་འཛུགས་པོ་ཁུ་རི་ཀ་ང་ཏང་ཏེ་ནེ་ང་ཏང་ཤ་ཏེ་ནེ་ང་ཏང་ར་ལུག་མང་པོ་ཏེ་ནེ་བསད་དེ་ཏེ་ནེ་ཤ་བཟོས་སེ་ལོ་སོ་མ་ཁུ་རི་ཀ་ཏེ་ནེ་ང་ཏང་རྟེན་འབྲེལ་བོ་ཁོ་རང་ཆུགས་སེ་ནོག་མོལ་ལེ། ཁོང་ནེ་བཀའ་སློབ་ཀ་ཟུག་ཏེ་ནེ་མ་ན་ཟབ་མོ་སལ་ལ་མཛད་འདུག་ཇུ། ཏེ་ན་ན་བརྟེན་ནེ་ཏེ་ནེ་དེ་རིང་ང་ཞ་ཁ་ལ་ཙེ་ན་ཞུ་ནིན་ཇུ། ང་ཞ་ཁ་ལ་ཙེ་ཡ་ཏེ་ནེ་ང་ཞ་གྲོང་པ་དགུ་ཡོད། ང་ཞ་ཏེ་ནེ་ཁང་པ་ཁང་ནུ་ཐེས་པ་ལེ་བན་དེ་པ་ན་ཁ་ཏེ་ནེ་གྲོང་སྤོ་ནེ་ལེ། ཏེ་ནེ་ང་ཞ་གྲོང་པ་དགུ་ཡི་ཏེ་ནེ་མདང་གྲབས་སོང་སེ་ཏེ་ནེ་ཐུགས་སྲས་རིན་པོ་ཆེ་ཏེ་ནེ་བཀའ་ཕེབས་མཁན་ནང་བཞིན་ཏེ་ནེ་འི་ལོ་གསར་རི་དུས་ལ་ང་ཞ་ཏེ་ནེ་ཤ་བིལ་ཀུལ་ང་ཞ་ཐག་ཆད་དེ་ཏེ་ནེ་མི་བཀོལ་ཅེས་ང་ཞ་སྐྱོད་དེ་ཇུ། ཏེ་ནེ་ཏེ་ན་ནེ་ཏེ་གཙོ་ཐུགས་སྲས་རིན་པོ་ཆེ་ཏེ་ནེ་མཉམ་པོ་ཏེ་ནེ་ཡང་ན་ང་ཏང་ཏེ་ནེ་ང་ཞ་ན་གཤམ་ན་ཏེ་ནེ་ཐང་ཇུག་སྟན་དིན་ཏེ་ནེ་ང་ཏང་ཏེ་ན་ཙོགས་ལ་ཁྲིག་སེ་ཏེ་ནེ་གོ་བ་ལེ་གཙོས་པའི་ཏེ་ན་ཏེ་ནེ་ཉེ་འཁོར་རི་མི་མང་ལྷན་རྒྱས་ཏེ་ནེ་ཏེ་ན་ཙོགས་ནུབ་ར་ནེ་ཏེ་ནེ་ཁོང་ཚང་མའང་ཏེ་ནེ་ཙོགས་སོ་ཏེ་ནེ་རིན་པོ་ཆེ་བཀའ་ཉན་ཏེ་ཏེ་ནེ་སྲུམ་མ་ནེ་མི་བཀོལ་ཅེས་མཛད་དེ་འདུག། ཏེ་ཕི་ཡ་ཁོང་ཚང་མའང་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན། ཏེ་ནེ་མཉམ་པོ་ང་ཏང་ད་ལོ་ཏེ་ནེ་འདི་ཕྱི་གཉིས་ཀྱི་བླ་མ་ཏེ་ནེ་རྒྱལ་དབང་རིན་པོ་ཆེ་སྐུ་མདུན་ཏེ་ནེ་ང་ཏང་དགུང་ལོ་ཏེ་ནེ་90་ཕེབས་སེ་ཏེ་ནེ་ཁོང་ངོ་ནི་ཏེ་ནེ་སྐུ་ཚེ་ཞབས་པད་བརྟན་ཅེས། ཏེ་ནེ་མཉམ་པོ་ང་ཏང་ཏེ་ནེ་ལོ་ཁོ་རང་ཏེ་ནེ་བྱམས་སེམས་མའི་ལོ་བཞུགས་སེ་ནོག་མོལ་འདུག། ཏེ་ཕི་ཡ་ཏེ་ནེ་ཏེ་ཚང་མ་ང་ཏང་བཀྲ་ཤིས་ཤེས་ཤེས་ཕི་ཡ་ཏེ་ནེ་ང་ཏང་མཉམ་པོ་ཏེ་ནེ་ཐུགས་སྲས་རིན་པོ་ཆེ་ཉེ་རང་བཀའ་ཕེབས་མཁན་ནང་བཞིན་ཏེ་ནེ་འི་ཙོགས་པོ་ཡང་ཡང་ཚང་མས་ང་ཏང་ཚང་མས་མཛད་ཅེས་སི་ཕི་ཡ་ཏེ་ནེ་ངས་སྐུལ་མ་ཙོགས་ཤིག་ཕུལ་ཡིན་བསམ། ཏེ་ནེ་མཉམ་པོ་ང་ཏང་འི་བུད་ཀ་ནི་ད་འི་ཞོར་ལ་ངས་ཞུས་དང་ཏེ་ནེ་བུད་ཀ་ནི་ལོ་ང་ཏང་ཏེ་ནེ་མ་བདེ་མོ་མ་སོང་ཇུ། ལོ་ནག་ཏན་ཏན་ལ་ལོ་ནག་ཨང་སོང་། ཏེ་ནེ་ནམ་མ་འབྱུང་ཀ་ནི་ང་ཏང་ལ་དྭགས་ལ་མ་ཏེ་ནེ་གནོད་སྐྱེལ་ཆེན་མོ་ཞིག་སོང་། ཏེ་ནེ་ང་ཏང་མ་ནེ་ནོ་ནོ་ཏེ་ནེ་ཁྱོག་ཐོང་བཞི་གྲོངས། ཏེ་ནེ་མཉམ་པོ་ང་ཏང་མང་པོ་དམག་སྐྱོན་སོང་། ཏེ་ནེ་མ་ནེ་བདེ་མོ་མ་ཆགས། ཏེ་ནེ་ག་བསོད་ནམས་དབང་ཕྱུག་ཨང་ཏེ་ནེ་ལོ་དྲུག་ན་ཁོང་ནེ་ཙམ་ང་ཏང་ཞི་བ་ནེ་མཉམ་པོ་འབད་བརྩོན་མཛད་མཁན་བོ་ཏེ་ནེ་ཡང་མི་འགྲིག་ག་གྱུར་སོང་སེ་ཏེ་ནེ་ང་ཏང་ཁོང་དག་ས་བཙོན་ལ་བཀག་སེ་དོ་ནོག། ཏེ་དུས་ལ་ཏེ་ནེ་ང་ཏང་ཚང་མ་ཏེ་ནེ་ཁོང་བཙོན་ལ་བཀག་ཨིན་ཅིག་ཏེ་ནེ་ཀ་ན་ང་ཏི་ཡུལ་ང་ཏི་རི་ཏེ་ནེ་ལ་དྭགས་པ་མི་ཟླ་བཞི་གྲོངས་ཏེ་ཏེ་ནེ་ཁོང་མ་གི་ཡང་ཕེད་པོ་སྨན་བཅོས་ཅོ་དེ་ནོག། ཏེ་དུས་པོ་ང་ཏང་ཏེ་ནེ་ལོ་གསར་བོ་དགའ་དགའ་སྐྱིད་སྐྱིད་ཅིག་མཛད་ན་ཏེ་ནེ་ང་ཏང་ཚང་མ་ཏེ་ནེ་རྩེ་ཡ་ཀམ་པེ་ན་ས་ཤིང་བཞུགས་ཤེས་མི་ནོག། ཏེ་ནེ་དོན་ཏང་ཅང་ཞིམ་པེག་ཀྲུ་ཀྲུ་ན་ཆ་ཆ་མི་ནོག། ང་ཏང་ལྷུ་ཡང་ཏང་ཙམ་ན་ལྷུ་བུ་ཆ་ཚང་མི་ནོག། ཏེ་ཕི་ང་ཞེ་དུའང་ཐག་ཆད་དེ་ནེ་ང་ཏང་ད་ལོའི་ལོ་གསར་བོ་ཏེ་ནེ་དགའ་དགའ་སྐྱིད་སྐྱིད་མེན་པ་ལ་ཏེ་ནེ་ང་ཏང་ཨིན་ན་ཟུ་ང་ཏང་རྟགས་རྟེན་འབྲེལ་ཏེ་ནེ་ལྷ་གསོལ་ཅེས་ཟེར་ཙོགས་ཏེ་ཚང་མ་རྟགས་རྟེན་འབྲེལ་མཛད་ཅེས་མེད་ནེ་ཏེ་ནེ་དགའ་དགའ་སྐྱིད་སྐྱིད་མེད་མཁན་ཏེ་ནེ་ང་ཏང་ཤ་ཆང་མེད་མཁན་ཅིག་ང་ཏང་རྩི་ཅེས་སི་ང་ཞེ་ཐག་ཆད་དེ་ཨིན། ཏེ་ན་ལ་ཏེ་ནེ་གཙོ་བོ་ཏེ་ནེ་ཐུགས་སྲས་རིན་པོ་ཆེ་སྐུ་མདུན་ནེ་ཙོགས་ང་ཏང་ཏེ་ནེ་བཀའ་སློབ་ཟབ་མོ་ན་ཏེ་ནེ་ཁོང་ནེ་ང་ཏང་ཏེ་ནེ་སྐུལ་མ་མཛད་ཅེས་པོ་ལ་ཁོང་མ་ནེ་ཏེ་ནེ་སྙིང་ཁུང་རུས་པའི་གཏིང་ན་ཏེ་ནེ་ཐུགས་རྗེ་ཆེ་ཞུ་ཅེས་ཟེར་རག། ཏེ་ནེ་མཉམ་པོ་ཏེ་ནེ་ཨིན་ན་ཞོར་ལ་ཀ་ཚིང་ལེ་ང་ཏང་དག་ས་ང་ཏང་ལ་དྭགས་ནང་པའི་ཚོགས་འདུ་སི་ཏེ་ནེ་དབུ་སྐྱོང་བཞུགས་སེ་ནོག། ཏེ་ནེ་ཁོང་ནེ་ཏེ་ནེ་ཨིན་ན་ང་ཏང་མ་ཅི་ཚ་ཅི་ཐོག་ཕྱག་ལས་གང་ཤན་མཛད་དེ་ནི་ནོག། ང་ཏང་ཚང་མ་ཐུགས་རྒྱུས་ཟེར་ནོག། ཏེ་ནེ་ད་ང་ཏང་ཞུ་ན་དགོན་པ་སོ་མོ་ང་ཏང་སོ་མ་བཞེངས་ཅེས་སི་མ་རྨི་ལམ་མང་པོ་མ་ནེ་ལོ་མང་པོ་ན་ང་ཏང་གཟིགས་སེ་ནི་ནོག། ཏེ་བོ་དག་ས་ང་ཏང་ཧ་ལས་ཤེས་སི་ཉེ་རང་ཙམ་ཉེ་རང་ཁོང་ནེ་ཏེ་ནེ་མཉམ་པོ་ཕྱག་ལས་མཛད་མཁན་ནི་མི་གུན་ཀ་ཟུག་འདུག། ཉེ་རང་ལེ་ཕྱག་ལས་ཙམ་གང་ཤན་མཛད་འདུག། མཉམ་པོ་ཁྲི་ཀེ་དར་སྐུ་མདུན་ནོག། ཏེ་ན་ཙོགས་ལ་ང་ཏང་ཀར་གིལ་དགོན་པ་ང་ཏང་བཞེངས་ཅེས་སི་མ་ན་ལོ་མང་པོ་ན་ང་ཏང་རྨི་ལམ་ཡོད་པིན་ཇུ། ཏེ་བོའང་ཏེ་ནེ་ང་ཏང་འགོ་ཟུགས་སེ་ནོག། ཏེ་ནེ་ཀར་གིལ་ལ་ང་ཏང་དགོན་པ་བཞེངས་ཅེས་འགོ་ཟུགས་ཚར་རེ་ནོག། ཏེ་ན་ཙོགས་ལ་ཏེ་ནེ་ཀ་ཚིང་ལེ་སྐུ་མདུན་ལ་ང་ཏང་སོ་ཤལ་མི་ཌི་ཡ་ག་ཁོང་མཇལ་ལེ་ནོག། ཏེ་ནེ་ཁོང་ཨིན་ན་ལེ་ཏེ་ནེ་ང་ཏང་ཞག་པ་ཞག་ཁོང་ནེ་ཏེ་ནེ་པད་འུར་པོ་ནེ་ཡང་པོ་རྒྱ་མ་ན་ཅི་ཚང་མ་ང་ཏང་སྐྱོང་ནི་ནོག། ཏེ་ནེ་ཆོས་སྲིད་གཉིས་ཀ་ང་ཏང་ཨི་ང་ཏང་ལ་དྭགས་སི་ཏེ་ནེ་དོན་རྩ་བོ་སྐྱོང་ནི་ནོག། ཏེ་ནེ་ཁོང་ང་ཏང་ཏེ་ནེ་ང་ཞ་ལ་དྭགས་སྒང་པའི་ཕྱོགས་ནེ་ཏེ་ནེ་མ་ན་ཏེ་ནེ་སྐུ་ཚེ་རིང་ཞིག་ཏེ་ནེ་ཁོང་ནེ་ང་ཏང་ཆོས་སྐྱོང་སྲུང་མ་ནེ་ཏེ་ནེ་ཁོང་ནེ་བཀའ་དྲིན་ལ་ཏེ་ནེ་ཁོང་ཙམ་ཕྱག་ལས་གང་ཤན་མཛད་དེ་ནོག། ཅང་མི་མང་པོ་མེད་ན་འགྲིག་ཅ་ནོག། ང་ཏི་ཏེ་ནེ་ནང་པའི་འཐུས་མི་མི་ནུག་ཏེ་ཟུག་ཟེར་ཆ་མང་ཏེ་ནེ་ང་ཏང་མང་པོ་བིང་འདུག་སྤེ་ར་ལེ། ང་ཏི་དོན་རྩ་བོ་འགྲུབ་དགོས། ང་ཏང་ར་ཞོ་སེ་གང་ན་གང་བ་ཞོ་སེ་གང་ན་ང་ཏང་ང་ཏི་པ་རི་འོ་མེ་པ་རི་འོ་གང་དགོས་ཞུ། ཏེ་ནེ་ཁོང་ཀ་ཚིང་ཁོ་རང་གཅིག་པོ་ང་ཏང་མི་ཟླ་100 200 1000་ཡི་ཧིསབ་ཏེ་ནེ་ཁོང་ཨིན་ནོག་ཞུ། ཅང་ཏེ་ན་ཏེ་ང་ཏང་ཟན་ཟོ་ཤིན་ནང་ ད་དེ་ནས་ང་ཏང་དཔེར་ན་ང་ཏང་ཡིན་ན་འདོན་སྟངས་ཅིག་ཀྱང་སུས་པ་པ་ཟེར་སུས་ཐུག་པ་ཟེར་སུས་ཟུག་ཟེར་ཟེར་རེ་ང་ཏང་དེ་ན་ཐུག་ན་མ་ནོག། དེ་ནས་ཡུ་ད་ང་ཏང་མི་མང་མང་ལུགས་ཟེར་ན་དེ་ནས་མི་མང་པོ་ཀ་ན་ང་ཏང་དོར་སེ་ན་ཡོད། དེ་ནས་ཀ་ང་ཏང་དེ་ནས་འདོད་ཆ་ཟེར་ནོག། དེ་ཕི་ཡ་དེ་ནས་ང་ཏང་རྒྱ་གར་གཞུང་གི་སང་ཨི་ཟོག་སོ་དེ་ནས་ང་ཏང་སལ་ཆ་ཞིག་དེ་ནས་ང་ཏང་གསོལ་བ་སྨོན་ལམ་ཡིན། དེ་ནས་ཡོང་ཆ་ཤ་ནས་དུས་ཟེར་ན་ང་ཏང་ཚང་མ་དེ་ནས་ཀ་བསོད་ནམས་དབང་ཕྱུག་དེ་ནས་དེ་ན་ཚོ་ལ་ཡང་ང་ཏང་ཁྱོག་ཐོང་གང་པ་དེ་ནས་ང་ཏང་བཙོན་ནས་ན་གང་ཚང་མ་བུད་དེ་དེ་ནས་ང་ཏང་ཚང་མ་གཅིག་གཅིག་ཀྲོག་ཀྲོག་སོང་ཟེར་དེ་ནས་ལ་དྭགས་སི་དོན་ས་རྒྱན་ལ་ཁྱེར་རེ་དེ་ནས་ང་ཏང་དེ་ནས་སྒྲུབ་ཅེས་སི་གསོལ་བ་སྨོན་ལམ་དང་དེ་ནས་ར་རྒས་སྐྱིད་སྐྱིད་མཛད་ཅེས་སི་ང་ཏང་གསོལ་བ་སྨོན་ལམ་ཡིན། དེ་ནས་ཨི་ང་ཏང་བི་ཌིའོ་ཅོ་ཅེས་སི་རྒྱུ་མཚན་པོ་ཁོ་རང་དེ་ནས་ང་ཏང་ཆོས་སི་སྐུལ་མེད་ཡིན་རྒྱུ། དེ་ནས་ཐུགས་སྲས་རིན་པོ་ཆེ་སྐུ་མདུན་ནས་དེ་ནས་བཀའ་ཕེབས་པ་སང་ན་དེ་ནས་ང་ཏང་ཚང་མས་དེ་ནས་ལ་དྭགས་གང་སོང་ན་དེ་ནས་ཨི་ཙོགས་མཛད་དེ་ནས་ནོག། དེ་ཕི་ཡ་དེ་ནས་ཡོང་ཅེས་ཤ་ནས་དེ་ནས་ལོ་ང་ཏང་དེ་ནས་མ་ནས་བཀྲ་ཤིས་པོ་རྒྱུ་ལགས་ཤིག་དེ་ནས་དགའ་བའི་རྟེན་འབྲེལ་ལེགས་ཤིག་ཟེར་ཏེ་ང་ཏང་གསོལ་བ་སྨོན་ལམ་ཡིན་རྒྱུ། དེ་ནས་ཚང་མ་ལ་ཡང་ཐིང་ཡག་མ་ཐུགས་རྗེ་ཆེ། དེ་ནས་ཡིན་ན་ནོར་བ་འཁྲུལ་བ་སྐྱོད་དོ་ན་བཤགས་པ་རྣམས་མཛད་མཛད། ཚང་མ་ལ་ཇུ་ལེ།